ဒီတနင်္သာရီတိုင်းဒေသကြီးကကျွန်တော်တို့မြန်မာနိုင်ငံရဲ့ပြည်တန်သာတာအထွတ်ဆုံးတိုင်းကျွန်းပေါင်း800ကျော်အဲဒီလိုကြောက်ပုံပါညာပုံပါဝင်ဆိုရင်1000ကျော်ပေါ့နော်ဒါရှိရဒီကအဲရေထွက်ပုံမြန်မာနိုင်ငံရဲ့အဓိကရေထွက်ပုံရေရေရေပြည်တန်သာတာနေရာကြီးဖြစ်တဲ့အတွက်ကျွန်တော်တို့ထိန်းသိမ်းဖို့အများကြီးလိုပါတယ်ဟုတ်ကဲ့ အခုဆိုစာပါအိုရဲလူမျိုးအများကြီးတွေအရင်တော့ချိုမကန့်ခက်ခဲပဲအခုဆိုဗမာရောရောကောင်ဆလုံးရောခရင်ရောကလုံးရောကောင်တွေမှာခြေကောင်းမှတည်ဘူးခုကတော့နည်းနည်းရှားပါးသွားတော့ဟုတ်အရင်တော့ဆိုကျွန်တော်လာနေတဲ့အချိန်ကတော့ဗဇွန်တို့ငါးတို့ဆိုနေတာဟုတ်ဥပင်းပဲ အဲ့ကတနေ့နဲ့တော့မတလို့ဝါလာလို့ဝါရမ်းလို့နမသင်မရှိသေးရတဲ့အပြင်လာဝင်လို့ပဲ။အမငါမြန်စာကိုမြန်။အခုမစာဝအရင်တို့ပေါ်။အရင်တို့ပေါ်အရင်ကလူကြီးပေါ်မှာမြို့တို့အရင်တို့ပေါ်အခုမှပတ်တဲ့ကျက်နဲ့ဆမ်းတွေ။မြို့တို့တကောင်းနဲ့ဆမ်းတွေ။အဲဒီကျွန်တော်ကြောက်တန်းနေဒီတန်းမွန်နဲ့လီလန်းနေတဲ့ကျွန်တော်တို့ဖြစ်စီးပြီးတော့ငါးဖန်းစီးနေတဲ့ပုံမှာ ကျစီနေရတဲ့တွေ့နေရတယ်ပေါ့နော်အာဒီမှာအရန်ကိုပဲဒီကျွန်းပေါင်း800ကျော်နဲ့ထူးခြားတဲ့အရန်ကိုဒီဂေဟဗီဒဆနစ်ကြီးအတွက်ရေးပါတဲ့လိတ်ကြောက်တွေငမန်းတွေအဲနောက်ကျွန်တော်တို့လိတ်တွေဒါတွေကျွန်တော်တို့အများကြီးရေနွားဆိုရင်တော့ဒါကျွန်တော်တို့ရေးတွေမှာလည်းအလွယ်တကူတွေ့ရတယ်တင်ပြပေးတဲ့အချက်လက်တွေကျွန်တော်တို့ဒီတနင်္သာရီတိုင်းမှာအဓိကချိတ်ချောက်ခံနေရတဲ့အချက်ကတော့ဒီကျွန်တော် ထင်းသိမ်းနေမြေလုံနေတဲ့နေမြေတွေအပါအဝင်ချားနေမြေတွေမှာကျွန်တော်တို့ဒီအိုင်ယူလို့ခေါ်တဲ့တရားမဝင်တဲ့နေလမ်းနေတဲ့ဖန်ဆီးပြီးတော့ဒီနေမြေကိုလွန်ကျွန်900000ကထုတ်ယူသုံးဆွဲနေရရှိပါတယ်နောက်လက်ချက်ကကျွန်တော်တို့တဲထုတ်ရေလုပ်ငန်းဆင်မိုင်းကြီးပေါ့နော်နောက်လက်ချက်ကကျွန်တော်တို့နောက်တစ်ခုကကြတော့အဓိကတော့ဒီမှာချင်းချောင်းနေတဲ့ပြဿနာကတော့ကျွန်တော်တို့ဒီဝက်လက်တွေနော်ဝက်လက
are now the show pile area, Yuarima. When not a chain, my general, Sumpia Dari, Chicken, Messumpia Dari, Dari, Latin, the Lopulu Bare. Now, Lady, Dari, or Dadima, sheep, fish, twinny about it. You're a tenable at Nailu, Dari, the Osarika, General Rukaba Mata, Yangu Chassini, and music, Nananga, and Shiro Ti, General Tini, Lechare, General Langa Machine, the Kangoni, the Kangoni Lubio. นายกูจะมาดูที่เดียวอยากเข้มแข็งในนายกูบ้างเลยจำนวนรถเอฟเอฟไฟนี่เนี่ยคุยส่วนใหญ่จำนวนรถเอลเอ็มเอ็มมีส่วนเลยโลกาลิมันในจำนวนรถเอเรียที่จะกันเนี่ยเนี่ยซีเมนต์ขังไว้ตัว อารมณ์งานเจ็บเองกูจันนรุคุยจนต้องกูนัดทะเลจันนรุทะเลฟูอีสีบ้านว่าเป็นเรื่องส่วนจันนรุงานเราไงอุ้ยขนาดก็ช้ามาทะเลซีเมซิกันอุบลีนิวเบงจันนรุนายกูผู้บังคับการที่จะงานนี้กูไล่ซีเมซิมันตัวรู้เจ็บเองกูซีเมซิมันขังไว้ได้เสน่ห์เพียบบ้านตัวฝาดตัวกรมตีดีเนี่ยจันนรุที่ตัววัดยังจันดาลีตัวน้ำมาชินีเดตัววัดยังงานยังตัววัดยังอะไรมันเจ้าเปียก ดูปัจจัยจำนวนเก่งเลยได้ชีเลยงาคงจะคงชาจำนวนดูแล้วเดี๋ยวจำนวนดูดีจำนวนอะไรเนี่ยจำนวนยิงโอเคซีเซนนี้เพราะเราสาบีส่วนใหญ่จำนวนยี่ออกมาเฟรนี่ชาบีออกมากำลังจับบีออกมาเรื่องนี้จะดูดีจำนวนอะไรเนี่ยจำนวนถ้าจะใส่ขนาดนี้ดูวังบางมือดูจะใส่เนี่ยมีที่ต่างกันเนี่ยดูวังบางมือดีเนี่ยจำนวนถ้าดูดีจำนวนไล่ลงนี่บ้างเนี่ยดีก็จะดีกว่าพิชารุยาว แม้แต่เรื่องเชลเล่ก็อยู่ที่เราจำนวนเป็นอะไรเราแม้จะใช้อันนี้เป็นอะไรเราเลี้ยงเจ้าจะใช้อันนี้อะไรกูคิดดีจะจำนวนพอทุกพอสองวิโดจำนวนเทนเดย์กูจะใช้จำนวนที่ต่างกันจะมีอะไรที่ต่างกันนี่ป่ะที่ต่างกันนี่เนี่ยจุ๊จะใช้ที่ต่างสู้กับคนจำนวนที่บางลูกสองบุจำนวนคุ้มสุดซีซันนี้ช่วยพี่ก็เรื่องเชลเล่ก็อยู่ในอะไรชีวิตบ้างถ้ากูดีที่ในไอ้ที่มาส่วนจำนวนงานแต่งงานอะไรยี่สิบคนจะกูจะสู้ลุชเชนอ่ะที่ต่างกันนี่ ถ้าสัญญาถ้าน่าสัญญาต้องมีสิทธิ์ดูเรียนนอกจากปัญญาปัญญาชินีว่าผู้บังคับบีโร่จังหวะเราจะนำไปเป็นเนี่ย
ဒီရှိအနာဂတ်အတွက်ဖွံ့ဖြိုးလောင်ပူးပေါင်းပါဝင်တဲ့လို့ကျွန်တော်အနေနဲ့အတံပြုချင်ပါတယ်